အဖ ရခိုင်ပြည်သူပြည်သားတိ အားလုံး သာလီစွာ မွတ်ထားပါရှိပါ။ အေနေ့ ရခိုင်သက္ကရာဇ် 1383 ခုနှစ် တပေါင်းလဆန်း 10 ရက်၊ ခရစ်သက္ကရာဇ် 2022 ခုနှစ် မတ်လ 11 ရက် သောကြာနေ့ Arakan Princess Media က မွတ်ထားပါ ရဟင်တာရင် သတင်တိကို စတင်ထုတ်လွှင့် တင်ဆက်ပီးလာဖို့ ဖြစ်ပါရေ။ အေနေ့ အစီအစဉ်ကို အစီအစဉ်မှူးအဖြစ် အကျဉ် မြတ်အိမ်စင်က တာဝန်ယူတင်ဆက်ပီးရေ သတင်တိကို တို့က ကိုတင်ညိုဦးနဲ့ မရိုးလှသန္တာရို့က တင်ဆက်ပီးလာဖို့ ဖြစ်ပါရေ။ အေနေ့ မွတ်ထားပါ နားထောင်ရဖို့ သတင်တိကတို့က သံတွဲက ကိုဟန်မျိုးသူရီ အမှု တရားလိုနဲ့ လိုပြသက်သေ သုံးယောက်ကို စစ်ဆေးဆိုရေ သတင်၊ ချင်းမိုင်မှာ EAO သုံးဖွဲ့၏ ခေါင်းဆောင်တိနဲ့ ဆာဆာကာဝါ သီးခြားတွေ့ဆုံဆိုရေ သတင်နဲ့ ယူကရိန်းသို့ တိုက်လေယာဉ်တိ ပိုလန်ကူညီရေး အမေရိကန် ပင်တဂွန် ပယ်ချဆိုရေ သတင်တိ အပါအဝင် တခြား စိတ်ဝင်စားဖို့ကောင်းရေ ပြည်တွင်းသတင်၊ ဒေသတွင်းသတင်၊ နိုင်ငံတကာသတင်တိနဲ့ အားကစားသတင်တိကိုလည်း နားထောင်ကြရဖို့ ဖြစ်ပါရေ။ ပထမဦးဆုံးအနေနဲ့ ပြည်တွင်းသတင်နဲ့ ဒေသတွင်းသတင်တိကို ကိုတင်ညိုဦးက တင်ဆက်ပီးလာဖို့ ဖြစ်ပါရေ။ သာလီစွာ မွတ်ထားပါရှိပါ။ ရခိုင်ပြည်မှာ အုပ်ချုပ်ရေး တရားစီရင်ရေးတိ ပိုလို့ ကောင်းမွန်ခိုင်မာလာအောင် ကြိုးစားဆောင်ရွက်နေရေလို့ ULA အစိုးရ ပြောဆိုလိုက်တဲ့ သတင်းကို ပြောပြချင်ပါရေ။ ရခိုင်ပြည်မှာ အုပ်ချုပ်ရေး တရားစီရင်ရေးတိ ပိုလို့ ကောင်းမွန်ခိုင်မာလာအောင် ကြိုးစားဆောင်ရွက်နေရေလို့ ULA အစိုးရက မတ်လ 5 ရက်နေ့မှာ ထုတ်ပြန်ပြောဆိုလိုက်ပါရေ။ မတ်လ 5 ရက်နေ့ သတင်းစာရှင်းလင်းပွဲမှာ ရခိုင်ပြည် နိုင်ငံရေး စစ်ရေး အခြေအနေနဲ့ ပတ်သက်လို့ သတင်းထောက်တစ်ယောက်၏ အမေးကို ULA အစိုးရ ပြောခွင့်ရ ဆရာ ဦးခိုင်သုခက အခုပိုင် ဖြေကြားခါစွာပါ။ နိုင်ငံရေး အခြေအနေအရဆိုကေ ကျွန်တော်တို့ ULA အစိုးရအနေနဲ့ ရခိုင်ပြည်မှာ အုပ်ချုပ်ရေး တရားစီရင်ရေးတိကို ပိုလို့ ကောင်းမွန်ခိုင်မာလာအောင် ကြိုးစားဆောင်ရွက်နေပါရေ။ အထူးသဖြင့် ပြည်သူတစ်ရပ်လုံး ပူးပေါင်းပါဝင်လာတဲ့ အုပ်ချုပ်ရေး တရားစီရင်ရေး ဖြစ်ဖို့အတွက် ကျွန်တော်တို့ ကြိုးစားလုပ်ဆောင်နေပါရေလို့ ဆရာ ဦးခိုင်သုခက ဆိုပါရေ။ ယင်းအပြင် လက်ရှိ ရခိုင်ပြည်မှာ စစ်ရေး အခြေအနေနဲ့ ပတ်သက်လို့လည်း ဆရာ ဦးခိုင်သုခက တိုက်ပွဲတိကတော့ ရပ်တန့်နေပါရေ။ ယကေလည်း တရားဝင် အပစ်အခတ် ရပ်စဲရေး လက်မှတ်ထိုးထားစွာ မဟုတ်ပါ။ နှစ်ဖက် နားလည်မှု Gentleman Agreement နဲ့ အပစ်အခတ် ရပ်စဲထားစွာ ဖြစ်ပါရေ။ စိတ်ချရတဲ့ အနေအထားလို့တော့ ပြောလို့မရပါလို့ ပြောကြားခါပါရေ။ မတ်လ 5 ရက်နေ့က လုပ်တဲ့ သတင်းစာရှင်းလင်းပွဲမှာ ULA အစိုးရ၏ ပထမဆုံးအကြိမ် သတင်းစာရှင်းလင်းပွဲ ဖြစ်ပြီးကေ ပြည်တွင်းပြည်ပက သတင်းထောက်တိ တက်ရောက်ခါခဲ့ပါရေ။ ယင်းသတင်းစာရှင်းလင်းပွဲမှာ ULA/AA အနေနဲ့ ULA ကို ULA အစိုးရလို့ ပထမဆုံး ခေါ်ဝေါ်အသုံးပြုခါရေပိုင် သတင်းထောက်တစ်ယောက်ကို မေးခွန်းနှစ်ခုနဲ့ နောက်ဆက်တွဲ မေးခွန်းတစ်ခုစီ လက်ခံဖြေဆိုခါပြီးကေ သတင်းစာရှင်းလင်းပွဲကိုလည်း အနည်းဆုံး တစ်လတစ်ကြိမ် ပုံမှန်လုပ်လာဖို့လို့ ပြောဆိုလာခါပါရေ။ အရာတစ်ပုဒ်အနေနဲ့ သံတွဲက ကိုဟန်မျိုးသူရီ အမှု တရားလိုနဲ့ လိုပြသက်သေ သုံးယောက်ကို စစ်ဆေးဆိုတဲ့ သတင်းကို ပြောပြချင်ပါရေ။ ပုဒ်မ 505 (ခ) နဲ့ ဖမ်းဆီးအမှုဖွင့်ခံထားရတဲ့ ငပလီမြို့က ကိုဟန်မျိုးသူရီ အမှုမှာ မတ်လ 10 ရက်နေ့ ရုံးချိန်းအတွင်း တရားလိုနဲ့ လိုပြသက်သေ သုံးယောက်ကို စစ်ဆေးခါရေလို့ သိရပါရေ။ ကိုဟန်မျိုးသူရီ အမှုမှာ လိုပြသက်သေ လေးယောက်ပါပြီးကေ လာဖို့ မတ်လ 14 ရက်နေ့ ရုံးချိန်းမှာ ကျန်နေတဲ့ လိုပြသက်သေ တစ်ယောက်ကို ဆက်စစ်လာဖို့လို့ ဆိုပါရေ။ ကိုဟန်မျိုးသူရီကို သံတွဲမြို့နယ် ဒုမြို့နယ်အုပ်ချုပ်ရေးမှူး ဦးချမ်းမင်းလတ်က တရားလိုလုပ်ပနာ ဗမာပြည်ကို အကြည်ညိုပျက်စေမှု ဥပဒေ ပုဒ်မ 505 (ခ) နဲ့ တရားစွဲဆိုထားစွာ ဖြစ်ပြီးကေ လက်ရှိ သံတွဲမြို့မ ရဲစခန်းမှာ ထိန်းသိမ်းခံထားရရေလို့ သိရပါရေ။ ကိုဟန်မျိုးသူရီ ကုန်ခါရေ 2021 ခုနှစ် ဖေဖော်ဝါရီလက သံတွဲမြို့မှာ လုပ်ခါရေ စစ်အာဏာရှင်စနစ် ဆန့်ကျင်ရေး ဆန္ဒပြပွဲမှာ လူစုလူဝေးကို ဦးဆောင်ရေဆိုပြီးကေ ပုဒ်မ 505 (ခ) နဲ့ ကုန်ခါရေနှစ်ကပိုင် အမှုဖွင့်ခံထားရရေလို့ သိရပါရေ။ တဆက်တည်းမှာပင် ဒေနုင် တက္ကသိုလ်ဝင်တန်း စာမေးပွဲမှာ ရခိုင်ပြည် ခြောက်မြို့နယ်က စာစစ်ဌာန 20 ကို နေရာပြောင်းလို့ စစ်ဖို့ဆိုတဲ့ သတင်းကိုလည်း ပြောပြချင်ပါရေ။ ဒေနုင် 2022 ခုနှစ် တက္ကသိုလ်ဝင်တန်း စာမေးပွဲမှာ ရခိုင်ပြည် မြို့နယ် ခြောက်ခုက စာစစ်ဌာန အခု 20 ကို သက်ဆိုင်ရာ မြို့တိထက်သို့ နေရာပြောင်း စစ်ဆေးဖို့လို့ သိရပါရေ။ နေရာပြောင်း စစ်ဆေးဖို့ စာစစ်ဌာန အခု 20 မှာ ရသေ့တောင်၊ ပုဏ္ဏားကျွန်း၊ ကျောက်တော်၊ မြေပုံ၊ မောင်တောနှင့် အမ်းမြို့နယ်ရို့က စာစစ်ဌာနတိ ဖွင့်ပီးကေ စာမေးပွဲ မေးခွန်း လုံခြုံရေးအရ ပြောင်းလဲရစွာ ဖြစ်တယ်လို့ ရခိုင်ပြည် ပညာရေးရုံး တာဝန်ရှိသူ တစ်ယောက်က ပြောပါတယ်။ ယင်းအပြင် ရခိုင်ပြည်မှာ ဒေနုဲင်း တက္ကသိုလ်ဝင်တန်း စာမေးပွဲ ဖြေဆိုခွင့် လျှောက်လွှာတင်ရေလိုစွာ ကုန်ခရေနုဲင်းက တက္ကသိုလ်ဝင်တန်း စာမေးပွဲ ဖြေဆိုရေ လူဦးရေထက် 3500 နီးပါး လျော့လာခရေလို့လည်း သူက ဆိုပါတယ်။ ယင်းပိုင် စာမေးပွဲ ဖြေဖို့ လူတိ လျော့ကျလာခကေလည်း ဒေနုဲင်း တက္ကသိုလ်ဝင်တန်း စာမေးပွဲကို ရခိုင်တစ်ပြည်လုံးမှာ စာစစ်ဌာန 128 ခု ဖွင့်ပီးကေ မတ်လ 31 ရက်နေ့ကနေ ဧပြီလ 9 ရက်နေ့ထိ ကျင်းပလာဖို့လို့ သိရပါတယ်။ ဒေနုဲင်း ကျင်းပလာဖို့ တက္ကသိုလ်ဝင်တန်း စာမေးပွဲကို စာသင်ချိန် ကာလ 6 လနှင့် စာမေးပွဲ စစ်ရဖို့ ဖြစ်လို့ သင်ရိုးစာအုပ်မှာ ပါရေ သင်ခန်းစာတိကို အရင်နုဲင်းတိကထာ လျှော့ချ သင်ကြားခရေလို့ သိရှိရပါတယ်။ ဆက်လက်ပီးကေ ဒေသတွင်း သတင်းတိကိုလည်း တင်ဆက်ပီးချင်ပါတယ်။ အင်ဒိုနီးရှား ဂျာဗာကျွန်းမှာ မီးတောင် ပေါက်ကွဲလို့ ဒေသခံတိ ဘေးလွတ်ရာသို့ ရွှေ့ပြောင်းလိုက်ရဆိုရေ သတင်းကိုလည်း ပြောပြချင်ပါတယ်။ အင်ဒိုနီးရှားနိုင်ငံက ဂျာဗာကျွန်း ယိုဂီယာကာတာမြို့နားက မေရာပီ မီးတောင် ပေါက်ကွဲလို့ ချော်ရည်ပူတိနှင့် ပြာတိ တောင်စောက်တစ်လျှောက် စီးဆင်းလာရေအတွက် ဒေသခံ 250 ကျော်ကို ဘေးလွတ်ရာသို့ ရွှေ့ပြောင်းပီးခရရေလို့ ကပ်ဘေးအရေးပေါ် သက်သာရေး အေဂျင်စီ BNPB က မတ်လ 10 ရက်နေ့မှာ ပြောပါတယ်။ မေရာပီ မီးတောင်ရေ ပြာတိနှင့် ချော်ရည် ချော်ခဲတိကို မှုတ်ထုတ်ခရေပိုင် ချော်ရည်တိစွာလည်း မတ်လ 10 ရက်နေ့ ညမှာ တောင်စောက်တစ်လျှောက် 3 မိုင်ကျော် စီးလာခရေလို့ အင်ဒိုနီးရှား ဘူမိဗေဒဌာနက ပြောပါတယ်။ ချော်ရည်တိ ထပ်လို့ စီးဆင်းလာနိုင်ရေပိုင် ပြာတိ ထွက်လာဖို့ အန္တရာယ် ရှိနေရေလို့ BNPB က ဆိုပါတယ်။ မီးတောင်နှင့် 7 မိုင် ပတ်လည်အကွာမှာ နေကတ်ရေ လူတိ ဘေးလွတ်ရာသို့ ရွှေ့ပြောင်းကတ်ဖို့ သတိပီးထားပါတယ်။ ပစိဖိတ် မီးခွက်ကြီးလို့ ခေါ်ရေ ကျောက်လောင် ပြတ်ရွကြီး ထက်မှာ တည်ရှိနေရေ အင်ဒိုနီးရှားနိုင်ငံမှာ မီးတောင်တိနှင့် ငလျင်တိစွာ တခြားနိုင်ငံတိထက် ပိုများပါတယ်။ မေရာပီ မီးတောင်ရေ 2010 ခုနှစ်ကလည်း ပြင်းပြင်းထန်ထန် ပေါက်ကွဲခလို့ လူပေါင်း 350 ကျော် သေဆုံးခရေလို့ သိရှိရပါတယ်။ အရာတစ်ပုဒ်အနေနဲ့ ချင်းမိုင်မှာ EAO သုံးဖွဲ့ ခေါင်းဆောင်တိနှင့် ဆဆကဝ သီးခြားတွေ့ဆုံဆိုရေ သတင်းကိုလည်း ပြောပြချင်ပါတယ်။ ဗမာပြည် ငြိမ်းချမ်းရေး လုပ်ငန်းစဉ်တိမှာ ကူညီနေရေ နီပွန်ဖောင်ဒေးရှင်း ဥက္ကဋ္ဌ မစ္စတာ ဆဆကဝစွာ မတ်လ 10 ရက်နေ့က ထိုင်းနိုင်ငံ ချင်းမိုင်မြို့မှာ EAO အဖွဲ့တိက ခေါင်းဆောင်တချို့နှင့် တွေ့ဆုံခရေလို့ သိရှိရပါတယ်။ မစ္စတာ ဆဆကဝစွာ ကရင်အမျိုးသားအစည်းအရုံး KNU၊ ကရင်နီအမျိုးသားတိုးတက်ရေးပါတီ KNPP၊ ရှမ်းပြည်ပြန်လည်ထူထောင်ရေးကောင်စီ RCSS က ခေါင်းဆောင်တိနှင့် မတ်လ 10 ရက်နေ့ မွန်းတည့်ပိုင်းမှာ သီးခြားစီ တွေ့ဆုံခစွာပါ။ KNU ဥက္ကဋ္ဌ ဗိုလ်ချုပ်ကြီး မူတူးစေးဖိုး ကာကွယ်ရေးဌာန တာဝန်ခံ ပဒိုစောရောဂျာခေါင်နှင့် ဆဆကဝ တွေ့ဆုံခပြီးကေ လေးကေကော်မြို့သစ်ကိစ္စကို အဓိက ဆွေးနွေးခကေလည်း ဆွေးနွေးစွာထဲမှာ နိုင်ငံရေးကိစ္စတိ မပါလို့ ဆိုပါရေ။ အလားတူ မတ်လ 10 ရက်နေ့က ဆဆကဝစွာ KNPP ဥက္ကဋ္ဌ ခူးဦးရယ်နှင့် တွေ့ပနာ နီပွန်ဖောင်ဒေးရှင်းက လူသားချင်းစာနာမှုဆိုင်ရာ အထောက်အပံ့ကိစ္စ၊ ပညာရေးကိစ္စတိကို ဆွေးနွေးခပါရေ။ နိုင်ငံရေးကိစ္စ ဆွေးနွေးစွာ မရှိကေလည်း လက်ရှိ ကရင်နီပြည်ထဲက စစ်ဘေးဒုက္ခသည်တိအရေးကို KNPP က ထည့်သွင်းဆွေးနွေးခရေလို့ ဆိုပါရေ။ ယင်းပိုင်ပြင် ဆဆကဝစွာ ဗိုလ်ချုပ်ကြီးယွတ်စစ် ဦးဆောင်ရေ RCSS ကိုယ်စားလှယ်အဖွဲ့နှင့် တွေ့ဆုံခကေလည်း ဆွေးနွေးမှု အသေးစိတ်ကိုတော့ မသိရသေးပါ။ ထိုင်းနိုင်ငံ ချင်းမိုင်မှာ ရောက်နေရေ ဆဆကဝစွာ NCA အပစ်ရပ် 10 ဖွဲ့နှင့် ဖွဲ့စည်းထားရေ ငြိမ်းချမ်းရေးလုပ်ငန်းစဉ် ဦးဆောင်အဖွဲ့ PPST နှင့်လည်း သီးခြားစီ မတ်လ 10 ရက်နေ့က တွေ့ဆုံခပါ သင်ရေ့ မစ္စတာ ဆာဆာကာဝါ ဇော် ထိုင်းသို့ မလာခင်မှာ ကမ္ဘောဒီးယားကို လာရောက်ခပြီးကေ လာယင်း အာဆီယံဥက္ကဋ္ဌ ဝန်ကြီးချုပ် ဟွန်ဆန်နှင့် တွေ့ခပြီးကေ အာဆီယံ အထူးကိုယ်စားလှယ် ပရက်ဆိုခွန်နှင့် လာတွေ့လုပ်ဆောင်ဖို့ ဆာဆာကာဝါကို ဟွန်ဆန်က တိုက်တွန်းခပါရေ။ ယင်းပပြင် မတ်လ 5 ရက်နေ့မှာလည်း အင်ဒိုနီးရှား နိုင်ငံခြားရေးဝန်ကြီးနှင့် တွေ့ဆုံခရေပိုင် ထိုင်းကို ရောက်တေနေ့ကလည်း ထိုင်းနိုင်ငံခြားရေးဝန်ကြီးနှင့် တွေ့ဆုံခရေလို့ သိရှိရပါရေ။ ဆက်လက်ပြီးကေ ဘင်္ဂလားဒေ့ရှ်က မူလတန်းကျောင်းတိမှာ လိုအပ်နီရေ ကျောင်းဆရာဆရာမ ခေါ်ယူမှု စာမေးပွဲကို ဧပြီလမှာ လုပ်ဖို့ဆိုသောကြောင်းကိုလည်း ပြောပြချင်ပါရေ။ ဘင်္ဂလားဒေ့ရှ်နိုင်ငံက မူလတန်းကျောင်းတိမှာ လိုအပ်နီရေ လက်ထောက်ကျောင်းဆရာဆရာမ 45,000 အတွက် မူလတန်း လက်ထောက်ဆရာ ခေါ်ယူမှု စာမေးပွဲကို ဧပြီလမှာ ကျင်းပလာဖို့လို့ ဆိုပါရေ။ ယင်းပိုင် မူလတန်းကျောင်းတိမှာ လိုက်လမ်းနီရေ လက်ထောက်ဆရာဆရာမ 32,587 ယောက်ကို ခန့်အပ်ဖို့ မူလတန်းပညာရေး ညွှန်ကြားမှုဦးစီးဌာနက အောက်တိုဘာ 20 ရက်နေ့မှာ ထုတ်ပြန်ကြေညာခပါရေ။ ဘင်္ဂလားဒေ့ရှ်မှာ ကိုရိုနာဗိုင်းရပ်စ် ကူးစက်မှု မြင့်တက်ခရေ ကာလအတွင်း မူလတန်းကျောင်းတိက လက်ထောက်ဆရာဆရာမ 1 သောင်းကျော် လိုက်လမ်းလာရေအတွက် ကျောင်းတိမှာ ဆရာဆရာမတိ လိုအပ်နီစွာ ဖြစ်ပါရေ။ လိုအပ်နီရေ ဆရာဆရာမတိကို ဖြည့်ဆည်းဖို့ ပညာရေးဝန်ကြီးဌာနက ဆရာဆရာမ 45,000 လောက်ကို ဦးစားပေး ခေါ်ယူခစွာမှာ အလုပ်လျှောက်ထားရေလူ စုစုပေါင်း 13,9461 ယောက် ဟိရေလို့ ပညာရေးဝန်ကြီးဌာနက သိရပါရေ။ နောက်ဆုံးရရှိထားရေ ပြည်တွင်းသတင်းတိနှင့် ဒေသတွင်းသတင်းတိကို တင်ဆက်ပေးခစွာ ဖြစ်ပါရေ။ ကျွန်တော်က ဓညဦးပါ။ ဆက်လက်ပြီးကေ နိုင်ငံတကာသတင်းနှင့် အားကစားသတင်းတိကို မရိုလာသန္တာက ပြောပြပေးလာဖို့ ဖြစ်ပါရေ။ သာလီစွ မူထားပါရှိပါ။ ယူကရိန်းသို့ တိုက်လေယာဉ်တိ ပိုလန်ကူညီရေး အမေရိကန် ပင်တဂွန် ပယ်ချလိုက်တေ သတင်းကို အရင်ဆုံး တင်ဆက်ချင်ပါရေ။ ရုရှားနှင့် နေတိုးအကြား စစ်ရေးအန္တရာယ် ပိုကြီးလာနိုင်ရေ အကြောင်းပြချက်နှင့် ပိုလန်က ယူကရိန်းသို့ တိုက်လေယာဉ်တိ အကူအညီပေးဖို့ အဆိုပြုချက်ကို အမေရိကန် ပင်တဂွန် စစ်ဌာနချုပ်က ပယ်ချလိုက်တေလို့ သိရပါရေ။ ဂျာမနီမှာ ဟိရေ အမေရိကန် လေတပ်စခန်းတစ်ခုက MiG-29 တိုက်လေယာဉ်တိကို ယူကရိန်းသို့ ပေးဖို့ အမေရိကန်ကို တောင်းဆိုထားရေ ပိုလန်အဆိုပြုချက်ကို ပင်တဂွန်က ငြင်းပယ်လိုက်စွာ ဖြစ်ပါရေ။ အမေရိကန်၊ နေတိုးမဟာမိတ်နိုင်ငံတိနှင့် ယူကရိန်းရို့က ထောက်ပံ့ပို့ဆောင်ရေးဆိုင်ရာ အသေးစိတ်အချက်အလက်တိကို ဆွေးနွေးနီရေလို့ မတ်လ 9 ရက်နေ့မှာ အိမ်ဖြူတော်က ကြေညာပြီးကေ နာရီပိုင်းအကြာမှာ ပိုလန်၏ အဆိုပြုချက်ကို ပင်တဂွန်က ပယ်ချလိုက်တေလို့ ဆိုပါရေ။ အခုချိန်မှာ ယူကရိန်းလေတပ်သို့ တိုက်လေယာဉ်တိ ထပ်လွှတ်ဖို့ဆိုကို ကျွန်တော်တို့ မထောက်ခံပါလို့ ပင်တဂွန်ပြောခွင့်ရ ဂျွန်ကာဘီက မတ်လ 9 ရက်နေ့မှာ ပြောကြားခပါရေ။ အမေရိကန်က ပိုလန်ကို ကျောထောက်နောက်ခံ ပြုထားကေလည်း တိုက်လေယာဉ်လွှတ်ဖို့ကိစ္စမှာ ပိုလန်ကို အမေရိကန်က အစောပိုင်းကပင် ဆန့်ကျင်နီခစွာပါ။ အမေရိကန်အစိုးရဘက်က တုန်လှုပ်လာစေရေ ပိုလန်၏ မတ်လ 8 ရက်နေ့ ကြေညာချက်စွာ ယူကရိန်းသမ္မတ ဗလိုဒီမီယာ ဇလန်စကီ၏ တိုက်လေယာဉ်ထပ်လွှတ် တောင်းဆိုမှုကို တုံ့ပြန်ကူညီခစွာ ဖြစ်တေလို့ သိရပါရေ။ ယူကရိန်းသမ္မတ ဇလန်စကီကတော့ခါ ဒေချောင်းစွာ ပင်ပေါ်ရိုက်နီစွာမဟုတ်၊ ပြည်သူတိ အသက်အိုးအိမ်စည်းစိမ်နှင့် ပတ်သက်နီရေ ကိစ္စဖြစ်တေ။ ယေရှုနှင့် ဆုံးဖြတ်ချက် အရင်ချပါ၊ လေယာဉ်တိ အရင်ပို့ပေးပါလို့ မတ်လ 9 ရက်နေ့မှာ ထပ်လောင်း တောင်းဆိုခပါသင်ရေ။ တခါ အမေရိကန်၊ တောင်ကိုရီးယားနှင့် ဂျပန်တို့ စစ်ရေးလှုပ်ရှားမှုကို ထောက်လှမ်းဖို့ မြောက်ကိုရီးယား ဂြိုဟ်တုလွှတ်ဖို့ ဆိုလိုက်တေ သတင်းကို တင်ဆက်ချင်ပါရေ။ အမေရိကန်နှင့် မိတ်ဖက်နိုင်ငံတိ ဖြစ်တေ တောင်ကိုရီးယား၊ ဂျပန်တို့၏ ရန်လိုရေ စစ်ဘက်ဆိုင်ရာ လှုပ်ရှားမှု သတင်းအချက်အလက်တိ အချိန်နှင့်တပြေးညီ ရနိုင်ဖို့ ယိနှစ်တိမှာ ထောက်လှမ်းရေးဂြိုဟ်တု အမြောက်အများကို လွှတ်တင်လာဖို့လို့ မြောက်ကိုရီးယားခေါင်းဆောင် ခင်ဂျုံအွန်က မတ်လ 10 ရက်နေ့မှာ ပြောကြားလိုက်ပါရေ။ အမေရိကန်၏ တောင်ကိုရီးယား၊ ဂျပန်နှင့် ပစိဖိတ်ဒေသတို့မှာ ဟိရေ လက်အောက်ခံတပ်တိနှင့် သူတို့လှုပ်ရှားမှုတိ၊ ရေတပ်သင်္ဘော လှုပ်ရှားမှုတိနှင့် ပတ်သက်လို့ အချိန်နန့် တပျင်းညီ သဒေါင်းအချက်အလက် ရဟိန်ရေစော အရေးကြီးရေလို့ ခင်ဂျုံအွန်က ပြောကြားခစွာ ဖြစ်ပါရေ။ ဖေဖော်ဝါရီလ 27 ရက်နန့် မေလ 5 ရက်နန့်ရို့မှာ ဂြိုဟ်တုစနစ် စမ်းသပ်မှု နှစ်ကြိမ် ပြုလုပ်ခရေလို့ မြောက်ကိုရီးယားက ပြောထားပြီးကေ တောင်ကိုရီးယား၊ ဂျပန်နန့် အမေရိကန်ရို့က ယင်းစမ်းသပ်မှုစော ပဲ့ထိန်းဒုံးကျည် ပစ်လွှတ်မှု ဖြစ် ရေလို့ ဆိုပါရေ။ မြောက်ကိုရီးယားဖက်က မတ်လ 5 ရက်နန့်က ပစ်လွှတ်ခရေ ဒုံးကျည်ရေ ဒေခုနန့်အတွက် ကိုးကြိမ်မြောက် ပစ်လွှတ်မှု ဖြစ်ပြီးကေ တောင်ကိုရီးယားနိုင်ငံ သမ္မတရွေးကောက်ပွဲ မလုပ်ခင် 4 ရက်အလိုမှာ ပစ်လွှတ်ခစွာ ဖြစ်ပါရေ။ ယင်းပစ်လွှတ်မှုတိနန့် ပတ်သက်လို့ အမေရိကန်၊ တောင်ကိုရီးယားနန့် ဂျပန်နိုင်ငံရို့က မြောက်ကိုရီးယားရေ ကုလသမဂ္ဂက ချမှတ်ထားရေ ဒုံးကျည်ပစ်လွှတ်မှု စည်းကမ်းကို လိုက်နာဖို့ ပျက်ကွက်တေဆိုပနာ ကန့်ကွက်ရှုတ်ချမှုတိ ဟိခကတ်ပါရေ။ ဆက်လက်ပြီးကေ ပက်စလိုဗစ် ကိုဗစ် သောက်ဆေးကို အာဖရိကသို့ ပို့ဆောင်ဖို့ ဖိုင်ဇာနန့် အာဖရိက CDC ရို့ MOU ရဟိလိုက်တေ သဒေါင်းကို ပြောပြပီပါမေ။ ဖိုင်ဇာကုမ္ပဏီက ထုတ်လုပ်တေ ကိုဗစ်သောက်ဆေး ပက်စလိုဗစ်ကို အာဖရိကသို့ ပို့ဆောင်ဖို့ ဖိုင်ဇာနန့် အာဖရိက CDC ရို့ နားလည်မှု စာချွန်လွှာ MOU တစ်ခု သဘောတူညီမှု ရဟိခရေလို့ CDC က ကြာသပတေးနန့်မှာ ပြောပါရေ။ CDC အကြီးအကဲ ဂျွန်နီကာကက်ဆွန်က ဖိုင်ဇာ အခရင်နီတော့ ကျွန်တော်ရို့မှာ MOU ဟိရေ နားလည်မှု စာချွန်လွှာက AU အာဖရိကသမဂ္ဂမှာ ဟိရေ ဥပဒေရုံးနန့် ဖြစ်တေလို့ ပြောဆိုခပါရေ။ ယင်းရှော့တိကို ရှင်းပြီးစောနန့် ကျွန်တော်ရို့ ဖိုင်ဇာနန့် တရားဝင် ကြေညာပြီးကေ အသေးစိတ် အချက်အလက်တိကို ပီဖို့ ဖြစ်တေလို့လေ အွန်လိုင်း သဒေါင်းစာ ရှင်းလင်းပွဲမှာ သူက ပြောဆိုခစွာပါ။ ဂျွန်နီခန်ကက်ဆွန်က သူရို့ရေ မော်နူဖီရာဗီယာ ကိုဗစ် ဆေးပြားတိ ရဟိဖို့အတွက်လေ မတ်နန့် ဆွေးနွေးနေတုန်း ဖြစ်ပြီးကေ အခု သီတင်းပတ်မှာ ဖုန်းခေါ်ဖို့ စီစဉ်ထားကြောင်း ပြောပါရေ။ ယင်းအပြင် အာဖရိကနိုင်ငံတိရေ ဒေခုနန့်အတွက် ကိုဗစ်-19 ကပ်ရောဂါကို ကျော်လွှားဖို့ သူရို့၏ ကြိုးပမ်းအားထုတ်မှုတိမှာ ပြည်သူ့ကျန်းမာရေးဆိုင်ရာ အစီအမံတိ၊ ကာကွယ်ဆေးတိ၊ စမ်းသပ်ခရင်တိနန့် ဖိုင်ဇာနန့် မတ်ကုသမှုတိကို ပေါင်းစပ်အသုံးပြုသင့်ရေလို့ ပြောကြားခပါရေ။ ပက်စလိုဗစ်ရေ နိုဝင်ဘာလလယ်ပိုင်းကနေ နှောင်းပိုင်းလောက်အထိ လေ့လာမှုတစ်ခု၏ အချက်အလက်တိအရ ကျန်းမာရေး ချို့ယွင်းချက် ဟိပြီးကေ ဖျားနာမှု အန္တရာယ် များများရေ အရွယ်ရောက်ပြီးသား လူတိမှာ ပလက်စဘိုနန့် နှိုင်းယှဉ်ကြည့်ရေခါ ဆေးရုံတက်ရ ကုသခရင်နန့် သေဆုံးမှုကို ကာကွယ်ဖို့ 90% နီးပါး ထိရောက်မှုကို ပြသခရေလို့ သိရပါရေ။ တဆာတည်းမှာပင် အားကစားသဒေါင်းတိကိုလေ ပြောပြချင်ပါရေ။ ချန်ပီယံလိဂ်နန့် ထိုက်တန်ရေ လူစရင်း ပိုင်ဆိုင်နိုင်ဖို့ အာဆင်နယ်အသင်း ကြိုတင်ပြင်ဆင်နေရေ သဒေါင်းနန့် စလိုက်ချင်ပါရေ။ အာဆင်နယ်အသင်းစော လာဖို့ရာသီမှာ ချန်ပီယံလိဂ် ပြိုင်ပွဲနန့် ထိုက်တန်ရေ လူစရင်း ပိုင်ဆိုင်နိုင်ဖို့ ကြိုတင်ပြင်ဆင်မှုတိ လုပ်နေရေလို့ သိရပါရေ။ အာဆင်နယ်စော အမှတ်ပေးဇယား အဆင့် 4 မှာ ရပ်တည်နေပြီးကေ ပြိုင်ဖက်အသင်းတိထက် ပွဲလျော့ကစားထားပနာ လက်ကျန် 12 ပွဲ ဟိနေသေးရေအတွက် ချန်ပီယံလိဂ် ဝင်ခွင့်ရဖို့ အလားအလာ ဟိရေလို့ ဆိုပါရေ။ ချန်ပီယံလိဂ် ပြိုင်ပွဲ ဝင်ခွင့်ရဖို့ လက်ဟိ လူစရင်းထက် ပိုပြီးကေ တောင့်တင်းဖို့ လိုရေပိုင် တိုက်စစ်၊ ကွင်းလယ်နန့် ခံစစ်ပိုင်းအတွက်ပါ ကစားသမားသစ်တိ ခေါ်ယူဖို့လို့လေ သိရပါရေ။ တိုက်စစ်ပိုင်းအတွက် စပိန်ကလပ် ဆိုစီဒါက ဆွီဒင်တိုက်စစ်မှူး အီရက်၊ အဲဗာတန်တိုက်စစ်မှူး ကေဗတ်လီဝင်း၊ လီးတိုက်စစ်မှူး ဂျိုနာသန်ဒေးဗစ်ရို့ကို ပိုင်မန်းထားနေပြီးကေ ကွင်းလယ်အတွက် ဗီလာက ဘရာဇီးကွင်းလယ်လူ ဒေါက်ဂလက်လူဝိစ်၊ ဝေါ့ဖ်က ပေါ်တူဂီကွင်းလယ်လူ နီဗက်စ်နန့် လက်စတာက ဘယ်ဂျီယံကွင်းလယ်လူ တီလီမန်ရို့ကိုလေ ပိုင်မန်းထားနေရေလို့ ဆိုပါရေ။ အာဆင်နယ်စော ဇန်နဝါရီ အပြောင်းအရွေ့ကာလကပင် ကစားသမားသစ် ခေါ်ယူဖို့ ကြိုးပမ်းနေခကေလေ အဆုံးသတ်မှာ အဆင်မပြေ ဖြစ်ခရပြီးကေ ခံစစ်ပိုင်းအတွက် မီဒယ်ဘရော ညာနောက်ခံလူ ဒီဂျက်စပန်ကို ခေါ်ယူချင်နေရေလို့လေ သိရှိရပါရေ။ အခုတစ်ခါ ချယ်ဆီ၏ အကြွယ်အတေကြောင့် နည်းပြ သောမတ်တူရှယ်ကို ခေါ်ယူဖို့ မန်ယူကို ဂျင်မီကာရာဂါ တိုက်တွန်းလိုက်တေ သဒေါင်းကို ပြောပြပီပါမေ။ မတ်လ 10 ရက် ကြာသပတေးနန့်က ချယ်ဆီအသင်းပိုင်ရှင် ရိုမန်အေဗရာမိုဗစ်ကို ဗြိတိန်အစိုးရက ပိတ်ဆို့အရေးယူ ဒဏ်ခတ်လိုက်ပြီးကေ ချယ်ဆီအသင်း၏ အကြွယ်အတေကြောင့်မှာ နည်းပြ သောမတ်တူရှယ်ကို ခေါ်ယူဖို့ ဂျင်မီကာရာဂါက မန်ချက်စတာယူနိုက်တက်အသင်းကို တိုက်တွန်းလိုက်ပါရေ။ UK အစိုးရရေ ရိုမန်၏ ပိုင်ဆိုင်မှုအားလုံးကို ရပ်ဆိုင်းလိုက်ပြီးကေ ချက်ဇီးကို ရောင်းချခွင့်၊ လွှဲပြောင်းပေးခွင့်တိကိုပါ ပိတ်ပင်လိုက်စေပါ။ ယင်းအပြင် လက်မှတ်ရောင်းချစော်တိကိုပါ ပိတ်လိုက်ပြီးကေ စီဇင်တီကတ် ကိုင်လူတိတောင် ပွင့်လန်းနုဲင်းဖို့လို့ သိရပါရေ။ ကစားသမားတိ ရောင်းဝယ်စော်တိ၊ စာချုပ်သက်တမ်းတိုးရေ ကိစ္စတိကိုလည်း ပိတ်သိမ်းလိုက်ပျေလို့ သိရပါရေ။ ဂျေမီ ကာရာဂါက ချက်ဇီး၏ လစဉ်အကြမ်းတိကို အကြောင်းပြုပနာ မန်ယူ၏ နည်းပြသစ်ခန့်ဖို့ ရှာဖွေမှုမှာ သောမတ် တူရှယ်ကို ဦးစားပေး ပစ်မှတ်ထားဖို့ ပြောဆိုလိုက်စေပါ။ ကာရာဂါက ချက်ဇီး၏ လက်ရှိအခြေအနေကြောင့် တူရှယ်နန့် စတမ်ဖို့ဘရစ် အနာဂတ်က မသေချာ။ ဒေပိုင် အခြေအနေအောက်မှာ ဂျာမန်နည်းပြလည်း အလုပ်မလုပ်ချင်ပါ။ ယူနိုက်တက်ပိုင် အသင်းတစ်သင်းကို ထွက်ခွာခွင့်ရဖို့ဆိုကေ သူလုပ်လိမ့်မည်။ ယူနိုက်တက်က သူ့ကို လုံခြုံရေးနန့် ထိပ်တန်းနည်းပြတစ်ဦး၏ ကျောထောက်နောက်ခံကို ပေးစွမ်းနုဲင်းပါရေလို့ ပြောဆိုပါရေ။ တူရှယ်ရေ 2021 ခုနုဲင်းက ချက်ဇီးကို ရောက်ရှိလာပြီးကေ ရာသီနောက်ပိုင်းမှာ ကလပ်အတွက် ချန်ပီယံလိဂ်ဖလား ရရှိအောင် စွမ်းဆောင်ပေးနုဲင်းခပါရေ။ မကြာသေးခင်ကလည်း ဖီဖာကလပ် ကမ္ဘာ့ဖလားကို ဆွတ်ခူးခပြီးကေ ဖီဖာ၏ တစ်နှစ်တာ အကောင်းဆုံးနည်းပြဆုကို ရရှိခပါသေးရေ။ နောက်ဆုံးအနေနန့် ဥရောပ၏ အကောင်းဆုံး ရှစ်သင်းမှာ မန်စီးတီး ပါဝင်ရေအတွက် ဂုဏ်ယူရေလို့ ဂွါဒီယိုလာ ပြောလိုက်တေအကြောင်းကို ပြောပြပေးပါမည်။ စပိုတင်း လစ်ဘွန်ကို ဂိုးမရှိ သရေကျပြီးကေ ပထမအကျော့မှာ ဂရုပ်A နုဲင်းလှရေ ရလဒ်ကြောင့် ချန်ပီယံလိဂ် ကွာတာဖိုင်နယ်သို့ တက်လှမ်းနုဲင်းခပနာ ဥရောပ၏ အကောင်းဆုံး ရှစ်သင်းမှာ မန်စီးတီး ပါဝင်ရေအတွက် ဂုဏ်ယူရေလို့ မန်စီးတီးနည်းပြ ပက် ဂွါဒီယိုလာက ပြောကြားလိုက်ပါရေ။ နည်းပြ ပက် ဂွါဒီယိုလာက ပြောကြားစောမှာ ကစားခရေ နှစ်ပွဲစလုံးမှာ မန်စီးတီး ကစားတေပုံစံကို ကောင်းကောင်း သဘောကျပြီးကေ ကျွန်တော်ရို့ ချန်ပီယံလိဂ် ကွာတာဖိုင်နယ်နန့် ထိုက်တန်ပါရေလို့ ဆိုပါရေ။ ဒေအဆင့်ကို တက်ရောက်ခွင့်ရရေအတွက် ဂုဏ်ယူရေပိုင် လာဖို့ သောကြာနေ့မှာ ပွဲစဉ်ဇယားကို သိရဖို့ ဖြစ်ပြီးကေ အကောင်းဆုံး ပြင်ဆင်လုပ်ဖို့လို့လည်း ဂွါဒီယိုလာက ပြောပါရေ။ မန်စီးတီးစော ချန်ပီယံလိဂ် ကွာတာဖိုင်နယ်မှာ အင်္ဂလန်အသင်းတစ်သင်းနန့် ရင်ဆိုင်ရဖို့ ဟိုင်ကေလည်း စိုးရိမ်မှုမရှိလို့ ဂွါဒီယိုလာက ဆိုပါရေ။ မန်ချက်စတာစီးတီးစော ကုန်ခါရေနုဲင်း ဗိုလ်လုပွဲမှာ ချက်ဇီးကို ရှုံးခပြီးကေ ကုန်ခါရေ ရာသီတိကလည်း လီဗာပူးနန့် စပါးကို ရှုံးခပနာ ပြိုင်ပွဲက ထွက်ခွာခရရေလို့ သိရှိရပါရေ။ နောက်ဆုံးရရှိထားရေ နိုင်ငံတကာသတင်းတိနန့် အားကစားသတင်းတိကို တင်ဆက်ပေးခစော ဖြစ်ပါရေ။ အကျွင်က ရိုးလှသန္တာပါ။ အကျွင်ရို့ Arakan Princess Media က ထုတ်လွှင့်နေရေ သမိတ်ဖက် ပြည်သူအပေါင်းရို့ကို အထူးပင် ကျေးဇူးတင်ရှိပါရေ။ အကျွင် မြတ်အိမ်စံပါ။